ဘဝဆိုတာဖြစ်လာတဲ့အတွက်ကြောင့်မွေးဖွားခြင်းဆိုတာဖြစ်တယ်လို့ပြဿသူဘာမှအဲ့လိုဘဝဆိုတဲ့နာမည်နဲ့ရှင်းနေပြီးတော့ဟောကြားခဲ့တာရှိတယ်အဲ့တော့မှတ်သားဖို့ရတော့ဘဝဆိုတဲ့သက္ကလုံကိုအလေးအနက်မျိုးခွဲခြားပြီးတော့မှတ်သားရမှာဖြစ်တယ် ဘဝကိုဖြစ်စေတတ်တဲ့ကံတရားကိုလည်းဘဝလို့ခေါ်တယ်။ကံတရားကြောင့်ဖြစ်ပေါ်လာတဲ့ခန္ဓာလို့ဆိုတဲ့အကျိုးတရားကိုလည်းဘဝလို့ခေါ်တယ်။ဆိုလိုတာကကံတရားကိုဘဝလို့ခေါ်တဲ့အခါမှာသက္ကလုံပြည့်စုံတဲ့ပြောရင်ကမ္မဘဝ။ကမ္မဘဝကြတော့ဘဝတည်တည် ဘဝရဲ့ဒီတိဘဝဖြစ်စေတတ်တယ်ခန္ဓာငါးပါးကိုဖြစ်စေတတ်တဲ့အကြောင်းအကြောင်းနဲ့အကျိုးဆိုတာဆက်ဆက်နေတာဖြစ်လို့เนาะအကျိုးမရှိဘဲနဲ့လည်းအကြောင်းလို့ခေါ်မှာမဟုတ်ဘူးဒါကြောင့်မို့အကြောင်းနဲ့အကျိုးဆိုတာတစ်ခုပြောရင်တစ်ခုကပါဝင်ပတ်သက်နေတယ်ဥပမာပဲဗာနဲ့တူတော့စင်အချင်းချင်းပြန်လန်းထောက်ဆပြီးတော့ခေါ်ရတာမျိုးပေါ့ အဖနဲ့သားဆိုလို့ရှိရင်အဲ့ဒီတော့ဟာလေအများကြီးကြွပြချမ်းမှုမရှိဘူးထူးခြားတဲ့အတုံးလေးတစ်ခုပဲတုံးထားတာပဲရှိတယ်ပေါ့တော့ဘောဝတ္တဓမ္မူရင်းကိုမြတ်စွာဘုရားဟောဖို့ရှင်နန္ဒမေးလျောက်ပုံနဲ့မြတ်စွာဘုရားဖြေဆိုပုံလေးကိုအရင်ကြည့်ရှင်နန္ဒက သူတန်တရားဖြစ်လာလို့ရှိရင်မြတ်စွာဘုရားထံချင့်ကပ်ပြီးတော့မွေးမေးခွင့်မေးလျောက်ခွင့်ရပါစေအချိန်မီမေးလျောက်ခွင့်ရပါစေဆိုပြီးသူတောင်းဆိုထားတာရှိတယ်အဲ့ဒီတောင်းဆိုချက်အရာပဲသူသိကျင်တဲ့အကြောင်းအရာကိုမြတ်စွာဘုရားထံမေးလျောက်တယ်လို့ဆိုနိုင်တယ်တာဝတိယူစေရွံကျောင်းဝနေတဲ့အချိန်မှာ ရှင်နန္ဒကမြတ်စွာဘုရားကိုပါရှောက်တုံးဆိုဘောဘဝတိဗန္တိဝုစတိလူတိုင်းကပြောနေကြတယ်ဘဝဘဝနဲ့ဟုတ်တယ်ဂဏိတိပြောနေကြတော့မယ်ဗမာတွေကတော့ဘဝဆိုတဲ့ပါဠိတကားတိုင်ပြောတယ် ဘဝဆိုတဲ့သက္ကလုံကိုစားသုံးတဲ့ပုဂ္ဂိုလ်တွေကြတော့နော်လိုက်ပေါ့ပိုင်လိုက်ရှောလိုက်ဆိုတာဒါကိုပြောနေကြတာပဲသူတွေကဘဝဆိုတာကိုကိုယ့်ဘာသာစကားနဲ့ကိုလူတိုင်းပြောနေကြတယ်ကိစ္စဝတ္တနုကောဗန္တိဘောဟောတိဘယ်လိုတိုင်းတာနဲ့သုံးဖို့ဘာအကြောင်းနေဘယ်လိုအကြောင်းနေချောင်း ဘဝဆိုတာဖြစ်ရတာပါလေအဲ့တော့ဘဝဘဝနဲ့ပြောနေကြတာတော့ဟုတ်တယ်ဘယ်လိုတိုင်းတာနဲ့ဘယ်လိုဖြစ်လာတာကိုဘဝလို့ခေါ်ရလဲလို့မြတ်စွာဘုရားကိုရှင်အနန္ဒကတယောက်ထားတဲ့ကမှာမြတ်စွာဘုရားကံတရားကိုအဓိကထားပြီးတော့ဖြေတယ်ဒီမှာပထမဘဝသုတ္တမှာ ကာမတတုဝိပဿနာကမ္မနာဘဝိတာအဲ့လိုရှင်းတဲ့အခါမှာဘုံသုံးပါးနဲ့ရသော်ဗျာခွဲခြားပြီးတော့ရှင်းပြအဲ့ဒါလေးကိုအရင်သိဖို့ဘုံသုံးပါးဆိုတာကာမဘုံရူပဘုံအရူပဘုံကာမဘုံဆိုတဲ့အဲမဲ့ငရေတရိစ္ဆာန်ပြိတ္တာ အတုရကေဆိုတဲ့အပေလေးပုံရဲ့လူပုံရဲ့နှစ်ပြည့်၆ထားရယ်၁၇ပုံအဲ့ဒါကာမ၁၇ပုံလို့ခေါ်တယ်အဲ့ဒီကာမ၁၇ပုံတစ်ခုဒီနေရာမှာကာမဓာတုလို့သုံးတယ်စကြဝဠာကိုလည်းမြတ်စွာဘုရားကလောကဓာတုလို့သုံးတာပဲတဘာဝတရားအနေနဲ့သုံးခဲ့တဲ့စကလုံး
ဲ့တော့ရူပဓာတုရူပပြမာတွေကိုရည်ညွှန်းပြီးတော့သုံးအရူပဓာတုအရူပပြမာတွေကိုရည်ညွှန်းသုံးလိုက်တာအဲ့တော့ကာမဓာတုရူပဓာတုအရူပဓာတုကာမဘုံရူပဘုံအရူပဘုံဘုံသုံးပါတေဘုံမှာဘုံသုံးပါဆက်တာပြောတာပဲနော်ဘုံသုံးပါထဲမှာ32ဘုံအကုန်လုံးပါသွားတယ်32ဘုံကိုချုံပြီးရင်ဘုံသုံးပါနဲ့ပြောလို့ရချုံပြီးတော့ပြောလိုက်တာကာမ32ဘုံရူပ26ဘုံအရူပဆိုတာ4ဘုံအဲ့တော့32ဘုံအဲ့32ဘုံမှာအတိအသီး32ဘုံမှာရှိတဲ့ယုတ်တိနန်းတွေကိုဖြစ်စေနိုင်တဲ့ကံတရားအဲ့ဒီဘုံนี่မှာအကျိုးပေးတဲ့ကံတရားဆိုတာရှိရမယ်တဲ့ကာမဘုံနဲ့ကာမဘုံကိုအကျိုးပေးတဲ့ကံတရားရူပဘုံမှာအကျိုးပေးမဲ့ကံတရားအရူပဘုံမှာအကျိုးပေးမဲ့ကံတရားသူမျိုးစေးနဲ့သူ့ဟာနဲ့သူသူ့အကြောင်းနဲ့သူလူတယောက်လုပ်ခဲ့တဲ့ကံတရားဟာကာမဘုံမှာအကျိုးပေးတာလားရူပဘုံမှာအကျိုးပေးတာလားအရူပဘုံမှာအကျိုးပေးမှာလားကာမဝဆရကုသိုလ်ကံဆိုလို့ရှိရင်ကာမဝဆရကုသိုလ်ကံနဲ့ကာမဝဆရအကုသိုလ်ကံဒီနှစ်ခုကကာမဘုံမှာအကျိုးပေးတာပဲရူပဝဆရကုသိုလ်လေ၅မျိုးသူ၅မျိုးကရူပဘုံမှာအကျိုးပေးအရူပဝဆရကုသိုလ်၄မျိုးကအရူပဘုံမှာအကျိုးပေးတယ်တော့ကာမဘုံမှာအကျိုးပေးတဲ့ကံကတော့ကုသိုလ်ကအကုသိုလ်ကံလို့ပရိသရေအကျိုးပေးတဲ့ကံ၂မျိုးခွဲတယ်ရူပဘုံမှာပရိသရေအကျိုးပေးတဲ့ကံကတော့ရူပဝဆရကုသိုလ်ကံအရူပဘုံမှာအကျိုးပေးတဲ့ကုသိုလ်ကံကတော့အရူပဝဆရကုသိုလ်ကံအဲ့တော့ကံတရားအကျိုးပေးတာကိုလည်းအပိုင်းနှစ်ပိုင်းခွဲထားတယ်ပရိသေရိခအကျိုးပေးတာတစ်ခုပရိသေရိပြီးနောက်တဘွားတာလုံးအကျိုးပေးတာကိုပဝတိလို့ခေါ်တယ်ဆက်လက်ဖြစ်နေတာပရိသတိဆိုတာရဲ့ဘဝရဲ့အစပဝတိဆိုတာဆက်လက်ဖြစ်နေတဲ့ဘဝနောက်ပိုင်းကိုဆိုလို့နေပေါ့အဲ့တော့ပရိသန္တိနဲ့ပဝတိနောက်ခုပြောရတဲ့မယ်ပရိသေရိအကျိုးကိုအဓိကထားပြီးတော့ပြောတာတော့ပရိသေရိအကျိုးကိုပြောတဲ့အခါမှာကာမဝဆရကံတွေကပုတ္တိကျိုးအနေနဲ့ရူပဘုံအရူပဘုံမှာလည်းအကျိုးပေးသေးတယ်သူကရူပဝဆရကံအရူပဝဆရကံတွေကတော့ကာမဘုံမှာလာပြီးတော့ပုတ္တိခံမှာအကျိုးပေးတယ်ဆိုတာမရှိဘူးကာမဝဆရကုသိုလ်ကံတွေကတော့ကုသကံအကုသကံတွေကတော့ရူပဘုံအရူပဒါပရမတုတ်တံမှာရူပဘုံ၌ရှင်းချက်စီရတဲ့ကံမရှိဘဲနဲ့ရူပဘုံရူပဘဝဆိုတာဖြစ်နိုင်ဘူးအရူပဘဝမှာရှင်းချက်စီရတဲ့အရူပဘုံนี่မှာရှင်းချက်စီတဲ့အကျိုးပေးတဲ့ကံမရှိဘဲနဲ့အရူပဘဝဆိုတာဖြစ်နိုင်ဘူးအဲ့တော့ဘဝကိုလည်းကံကို၃မျိုးခွဲတယ်လို့ဘဝကိုလည်း၃မျိုးခွဲတယ်ဘဝ၃မျိုးကကာမဘဝ၊ရူပဘဝ၊အရူပဘဝဖုံလိုက်ခွဲတာအသေးစိတ်ခွဲရင်တော့ရေရာဘဝ၊တရိစ္ဆာန်ဘဝ၊ပြိတ္တဘဝ၊သူရကေဘဝပဲသေးပုံချာလူဘဝ၊စတုမာရဏပြိ၊လက်ဘုံဘဝ၊လက်ဘဝဆိုအဲ့လိုဘဝတွေကသူကသူအသေးစိတ်ခွဲမယ်ဆိုရင်အဲ့လိုပဲခွဲရအောင်အလုံးချုပ်ငုံပြီးတော့ပြောမယ်ဆိုလို့ရှိရင်သူဘဝကိုဘဝလို့ပဲပြောတော့ဘဝဆိုတာကံရှိမှဘဝဆိုတာဖြစ်လာတယ်ကံကဖန်တီးတာဖြစ်တယ်ကံကဖန်တီးတာဖြစ်လို့ဘဝဆိုတာပေါ်လာရတယ်အဲ့တော့ဒီသုတ္တမဒီလိုဟောတယ်လို့ပဲပရိစ္ဆေသုဘ္ဗမှာကြတော့လည်းပဲမြတ်စွာဘုရားဟောတာနှစ်ခုရှိတယ်နိသင်္ခါရပစ္စယဝိညာဏသင်္ခါရဆိုတာကံတရားဝိညာဏဆိုတာဘဝရဲ့အစပရိသေအဲ့တော့ဒီဘယ်ဘဝပဲရောက်ရောက်ပရိသေစိတ်ကအရင်ဝိညာဉ်စိတ်ကအရင်ပေါ်တာပဲဒါကဟိုစိတ်ရှိတဲ့တရားမှန်သမျှအ
ကံရှိမှဘဝပရိသေစိတ်ဆိုတာပေါ့ကံရှိမှဖြစ်တယ်နောက်တစ်ခုကြည့်လိုက်မယ်ဆိုရင်ဘဝပစ္စယသာတိဆိုတဲ့နေရာမှာလည်းပဲကမ္မဘဝကိုယူရတယ်ဘဝပစ္စယသာတိဥပါရဏပစ္စယဘဝကျတော့ကမ္မဘဝနဲ့ဝဘတိဘဝနှစ်ခုလုံးယူတယ်ဘဝပစ္စယသာတိကျတော့ကမ္မဘဝတစ်ခုပဲယူရမယ် အဲ့တော့ကံကမ္မဘဝပစ္စယသာတိဆိုတာလည်းပဲကမ္မဘဝကြောင့်သာတိဆိုတဲ့ဥပပတ္တိဘဝဖြစ်တယ်လို့သူတို့ဆိုလို့ရပေါ့နော်အသုံးကတော့မြတ်စွာဘုရားဘဝဟာလူတွေကဘဝမှာယင်းဒီဘဝမှာဖြစ်ကြပြီးတော့ကုသိုလ်အကုသိုလ်နဲ့တန်တရားထဲမှာလဲကြတာဖြစ်သည့်အတွက်ကြောင့်ဘဝကြောင့်ဒီဘဝအမြဲတမ်းအရေးကြီးတာပေါ့ ပဲလိုတိုင်းတာနဲ့ဘဝဆိုတာဖြစ်တယ်ဆိုတာကိုရှင်ရဏမေကွန်အရသစ္စာဖြစ်ရှင်းတာပဲဖြစ်တယ်အဲ့ဒီမှာသစ္စာပြတုံးလိုက်တဲ့ဥပမာတကားလေးတွေရှိတယ်ကမ္မံခိတံဝိညာဏံဖိစံတဏတနိဟောဘဝဖြစ်လာတဲ့နေရာမှာကံကဥပမာမဲ စိုက်ပျိုးစရာမြေမရှိဘဲနဲ့အဲ့ဒီမြေပေါ်မှာမျိုးစေ့မချဘဲနဲ့အပင်ဆိုတာမဖြစ်ဘူးအဲ့ဒီဥမာတိုင်းပဲကံကရေလွှာဝိညာဏဆိုတဲ့ပရိသေစိတ်ကမျိုးစေ့တဏှာဆိုတာကရေအဲ့တော့မျိုးစေ့တစ်ခုစိုက်မယ်ဆိုရင်မြေရှိရမယ်ရေရှိရမယ် မျိုးစေ့ရှိရမယ်သုံးခုနော်မျိုးစေ့ရမယ်ရေရှိရမယ်မျိုးစေ့ရှိရမယ်ဒီမှာလဲမျိုးကကံမျိုးစေ့ကဝိညာဉ်ရှေကတဏှာဘဝမှာလည်းပဲအဲ့ဒီလိုတကယ်သစ်ပင်ပေါက်တယ်လို့ပဲတမဝတရားကတမဝတရားကိုဖန်ဆီးတယ်ဆိုတာကိုထင်ရှားအောင်ပြဒါကြောင့်မို့ ဣတိကောကမ္မံခိတံကံဒီပရိသေစိတ်ဩဘောယာရေလွှာနဲ့တူတယ်ဝေညာဏံပိစံပရိသေစိတ်ကတော့မျိုးစေ့နဲ့တူတယ်တဏှာတဏိဟောတွေ့တာမှုဆိုတဲ့တဏှာကရေနဲ့တူတယ်လောကသဘာဝကိုလည်းကြည့်မယ်ဆိုရင်မျိုးစေ့တစ်ခုကမြေကြီးပေါ်မှာရေလောင်းမှပေါက်တာဆိုတဲ့ရှိမှပေါက်တာ ရေရေရေရိုးစေးရေဒီတော့ဘောင်းလို့ရှိရင်အပင်ဖြစ်လာတဲ့ဆိုတာသိဘဝဖြစ်လာတာလည်းအဲ့ဒီပုံစံနဲ့ဖြစ်တာပဲအဲ့ဒါကိုသိဖို့ပြီးတော့ဟောတာအဲ့ဒါမြတ်စွာဘုရားကအဝိဇ္ဇာနိဝရဏံတတ္တနံတဏှာတန်ယောစနနံဟိနာယဓာတုယဝိညာဏံပဋိဋ္ဌိတံ ထုတ်ထားတဲ့ကံလေးအကြောင်းမို့လို့အဝိဇ္ဇာနဲ့အမှန်မသိအောင်ပိတ်ကာထားတယ်တဏှာဆိုတဲ့ကျိုးနဲ့ချိနှောင်ထားတယ်အဲ့တတ္တဝရရဲ့သဘောကမျက်စိပိတ်ကျိုးတုတ်တယ်ဒီလိုဆိုလို့ရပေါ့အမှန်မသိအောင်ကမျက်စိကိုပိတ်ထားတယ်ဘယ်သူကမျက်စိပိတ်ထားတယ်လို့ဖြစ်တော့အဝိဇ္ဇာ အဝိဇ္ဇာကပိဋ္ဌာတိအတွက်ကြောင့်အဝိဇ္ဇာနဲ့မျက်စိပိဋ္ဌာတယ်တဏှာဆိုတဲ့သံအဆင့်ကျိုးကချိနှောင်ထားတယ်အဲ့ဒီလိုအနေထားမျိုးရဲ့တရားဝရရဲ့ပရိသေဝိညာဉ်စိတ်ဟာတဲ့ကာမဘုံမှာတည်ရှိသွားတယ်ကံရဲ့အရှိန်ဝါကြောင့်ပရိသေစိတ်ဟာကာမဘုံမှာတော့ပြီးတော့ဖြစ်ပေါ်လာတယ်လို့သူဆိုလို့တယ် တို့တူပဲရူပဘုံမှာဖြစ်တယ်အရူပဘုံမှာဖြစ်တယ်အလုံးမှာအဝိဇ္ဇာနိဗ္ဗာန်နဲ့အဝိဇ္ဇာနဲ့မျက်စိကိုပိတ်ထားတယ်ဆိုလိုတာမျက်စိပိတ်တယ်ဆိုတာအသိဉာဏ်ကိုအဝိဇ္ဇာနဲ့ဖုံးလွှမ်းတာတော့မသိဘူးဘောကဘဝရဲ့ဒုက္ခဒုက္ခကိုမသိနိုင်အမှန်မသိတဲ့အခါလူဆိုတာ ကျင့်နှံ့မှုနဲ့သွားတာတွေ့တာမှုတွေနဲ့သွားတာ
တော့တဏှာမှုကနေဥဆောင်သွားနာမရူပကထုပ္ပရိသရေစိတ်နဲ့ရှင်တွဲလာတယ်ကမ္မဇာယုံနဲ့နန္တရားတွေအဲ့တော့လူဘဝစတာဟာပထမဆုံးကပ္ပရိသရေစိတ်ပဲအဲ့ဒီပ္ပရိသရေစိတ်ဆိုတဲ့မျိုးစိတ်လေးကမှရှုပ်တည်နန္တိဆိုတဲ့အပင်နေဖြစ်လာတာလို့သူဆိုလိုတာပေါ့ဒါကြောင့်ပ္ပရိသရေခါလေးကို ကြည့်ပြီးတော့ကမ္မခေတ္တဝိညာဏပိစံတဏှာတဏိဟောလို့သစ္စာဖြစ်တာဒီလိုဟောတာဖြစ်တယ်ဒါအစ်မတမပြည်ပြင်းတဲ့ပုံဖော်ထားတဲ့ဥပမာစကားပဲဖြစ်တယ်ဥပမာစကားပဲဖြစ်တယ်အဲ့ဒီပရိသေခိုက်လေးမှာဆိုလို့ရှိရင်ပရိသေစိတ်ကိုအကြောင်းပြုပြီးတော့ကမ္မဇာယုတ်တွေဖြစ်လာနိုင်တယ်ကမ္မဇာယုတ်တွေ ရက်တီလာတယ်အဲ့ဒီအချိန်မှာတခြားစိတ်မရှိဘူးပရိသေစိတ်ပဲရှိတယ်ပရိသေစိတ်ကိုအကြောင်းပြုပြီးတော့သူနဲ့ရှင်နဲ့စေတသိက်တွေရှိတယ်နောက်သူကြောင့်သူနဲ့ရှင်တွဲပြီးကံ့ကြောင့်ဖြစ်လာတဲ့ကမ္မဇာယုတ်တွေရှိတယ်အဲ့ဒီအချိန်မှာပရိသေစိတ်ကလေးကစိတ်သက်သာယုတ်ဆိုတာကိုမထုတ်နိုင်ဘူးဘာလို့မထုတ်နိုင်တာတော့ဆိုရင် သူကမှကံအရှိန်နဲ့ပွားကနေခုမှဖြစ်ရတာသူအလုံးမလုံနိုင်သေးဘူးရုပ်တစ်ခုကိုထုတ်လုံနိုင်တဲ့စွမ်းရည်တတိသူ့မှာမပြည့်သေးဘူးဘဝအတ္တမှာသူကစတာလေးပဲရှိသေးတယ်ခုမှရောက်စားပဲရှိသေးဖြစ်ဖြစ်ချင်းသူကဒါကြောင့်မို့ပရိသေစိတ်ဒီစေတသာယုတ်ကိုမဖြစ်စေဘူးအဲ့ချင်း စေတသာယုတ်မရှိတော့အဲ့ဒီအချိန်မှာရုပ်ရတောင်းကိုဘသူကယူတော့ဆိုကမ္မဇာယုတ်ကတောင်းကိုယူထားတယ်။တန်ခါပရိသေစိတ်နဲ့စေတသိက်ယုတ်ကကမ္မဇာယုတ်တယ်။အဲ့တော့ကမ္မဇာယုတ်တည်းဟာပရိသေစိတ်ဖြစ်လို့သာကမ္မဇာယုတ်ကလည်းဖြစ်နိုင်တာ။ကံကြောင့်ဖြစ်တာဆိုပေမဲ့လို့ပရိသေစိတ်နဲ့ကင်းပြီးတော့သူတို့ဖြစ်လို့မရဘူး။အဲ့ဒီအချိန်မှာကမ္မစေတသာယုတ်ကလုံးဝမဖြစ်ဘူး။ စေတသာယုတ်ဖြစ်တော့ကမ္မသာယုတ်ပဲရှိသေးတယ်လို့ဆိုတယ်။ဒါဗိဓမ္မာသဘောကိုနားလည်းမဲ့ဆိုလို့ရှိရင်ပရိစ္ဆာသမုပ္ပါဒ်မှာလည်းအဝိဇ္ဇာပစ္ဆယသင်္ခါရသင်္ခါရပစ္ဆယဝိညာဏဝိညာဏပစ္ဆယနာမရူပ။နောက်ဟိုဘက်မှာဘောဝပစ္ဆယသာတိစွာ။ဒါကိုပြောတာပဲ။ဒါကိုပြောတာ။အဲ့တော့အပိုင်းနဲ့ပြောလိုက်တဲ့အခါကျတော့မြတ်စွာဘုရားကမ္မံခိတံဝိညာဏံပိစံတဏှာတဏိဟောတဲ့။ ကံဒီလည်းမြေတဘွယ်ဖြစ်တယ်ဝိညာဉ်ကမျိုးစေ့ဖြစ်ပြီးထိုးဝိညာဉ်ကမှဒီယုတ်တိဏ္ဏနေဖြစ်ပွားတာဖြစ်လို့ဝိညာဉ်ကမျိုးစေ့ဖြစ်တယ်တဏ္ဍတနေဟောတွေ့တာမှုကရှိပဲလို့အဲ့ဒါလို့ပေါင်းဆက်ပြီးဘဝတစ်ခုဟာစတင်လာခဲ့တာလို့သူတို့ဆိုတာအဲ့တော့ပဋ္ဌာန်းပါဠိတော်မှာဆိုလို့ရှင် ဩကန္တိကနိနာမရူပံအညမညပစ္စေနပစ္စယောသာသနာပစ္စေနပစ္စယောဒိဋ္ဌိယပစ္စေနပစ္စယောအဋ္ဌိပစ္စေနပစ္စယောအာဝိဒပစ္စေနပစ္စယောဩကန္တိကနိနာမရူပံပဋ္ဌာန်းရတဲ့လူတွေတွေ့ကြလိမ့်မယ်အဲပရိသေခါမှာဆိုရင်ပရိသေနဲ့ကမ္မဇာယုတ်တည်းရဲ့ အပြာမှာဆက်ဆက်နေပုံကိုပြောပြတာပဲဖြစ်တယ်ပေါ့အဲ့တော့ပရိသေခါမှာအခုလိုဝိညာဉ်စိတ်လေးဟာကံဆိုတဲ့အကြောင်းတရားပေါ်မှာမိတည်ပြီးတော့ဝိညာဉ်ဆိုတဲ့မျိုးစိတ်လေးကကြားရတယ်အဲ့ဒီမျိုးစိတ်လေးကြားမှာရုပ်တည်နန္ဒီဆိုတဲ့အပင်လေးပေါက်လာနိုင်တာဖြစ်တယ်အဲ့ဒီလိုရုပ်တည်နန္ဒီအပင်ပေါက်လာမှဘဝဆိုတာပြည်ပြန်လာတယ် ပရိသေစိတ်မှာကမ္မဇာယုတ်တိဖြစ်တော်လဲပဲအဲ့ဒီကမ္မဇာယုတ်တိဟာကံ့ကြောင့်ဖြစ်တော်လဲပဲပရိသေစိတ်ဖြစ်မှသူတို့ဖြစ်ရတာဖြစ်တော့ကြောင့်ဝိညာဏပစ္စယနာမရူပံလို့ဆိုရတယ်ပရိသေစိတ်မဖြစ်ရင်ကမ္မဇာယုတ်ကဖြစ်ကုန်ဖြစ်နိုင်မဖြစ်နိုင်သေးတဲ့အတွက်ကြောင့်ကမ္မဇာယုတ်တိပရိသေစိတ်နဲ့ကင်းပြီးမဖြစ်နိုင်ဘူးလို့ဆိုတယ်သူ့ရဲ့ကမ္မဇာယုတ်ရဲ့အခြေအနေစီ
Saya ni masih sedo. Pada hari kama,
กรรมสายุติหาสิ่งนี้ปฏิบัติมาเช่นไหนเนี่ยปุ่นดีข้าเจ้าสิ่งมาบาไว้เล่นเช่นไหนเนี่ยพระเจ้าโน้ตสูนิโรธตัวบ้าวินซานนี่เรื่องปกติเอาเย่การนี้หาสิ่งเดียวไม่ใช่หูตัวการนี้หาตัวดูเสลบีรับเช่นนี้กรรมสายุติอะไรเสลบีรับเช่นนี้ปริตรีใช่ไหมส่วนนี้สิ่งมาบาไว้เนี่ยที่กรรมสายุติหายไปยัดที่ไหนมั้งสรุปแล้วว่าเวียนงูมีบีรมายัดที่อะไรลูก ประธานมาที่ดูเช่นหาละพ่อเนาะเออดีดีอ่ะก็โอ้ตบาวาดีอ่ะสุรุลุยเอ๋บอกว่าสัสนีบุญเนี่ยปฏิบิโรยศวิยาฮอร์ชิดิบุญเออพระเจ้าดูบันเนี่ยเบียวไล่ลุยสิมาพูดยาอ่ะรู้อวิชชาสุรากินิดาติงคาราสุรากัน วิญญาณสุราปริตรีสัยวิญญาณอาภิลาเรนนั่นเองนั่นเองยุสุรากรรมใจอยู่เนี่ยปริตรีสัยเนี่ยสิเนี่ยสิเรติดีแต่ผมว่าสารไอ้ใดสารกิริยาเนี่ยกรรมปองบีโรวิญญูพันธิไลเดอันนี้ก็อารมณ์กรรมแม่บอกการงานในบีโรวิญญูพันธิไลเดปริตรีสัยกูพันธิไลเด ปริตรีสิกูเจ้ามีปีโรนั่นนี่ยุติเพลาเลยนั่นนี่ยุติเรามาเยสินานาเลียกายะมนาสุเรออกันนี่ปาลาเรเองายะดีปาลาเรเอรันนี่ปาลาดีเจ้าเจ็บบ่อายุเนี่ยสะดุดมือยาลาเรพัดดาอ๋อตาลายรันนาบิเสียพัดดูพัดดาบิเสียวิรนาสะดุดลาเรก็มาใจเดียไม่ใจเดียสุเร สิกขาจะดีปอลาเลยสิกขาจะดีปอลาเลยค่ะวิรณาพิเศษจะน่าใจถ้าเชื่อเลยจะน่าพิเศษดีดีย่าตลาดเลยสมยาผู้จะน่าพิเศษอุปารณะสลามุริใครเงี้ยใครเมียละเลยสลามุพิเศษดีดีไม่ยาละสมยาผู้อุปารณะพิเศษโบชิบอลามุด้วยจูบันอัตุลาเลยจูบันอัตุลาดีด้วยจังบวบพิเศษสาดี ขณะว่ายาลาบยานยาลาดีจะจังสาดีพิเศษสลามารณาอุราดีรับเชียบยานเนี่ยพระเจ้าทูปันเนี่ยดูเย็บว่าเนี่ยสวิยาภาวะเด็กกูเสสบีโรมีมังทูปยาทาร์ดูตัววันเย็บว่าเป็นลูกเชื่อเรศราโอเทนิชาชาฮอลาเป็นพิษไอ้พระเจ้าทูปันเนี่ยเสสบีโร เช่นนั้นเองไม่รู้ผีเรียกขมาเลยเว้ยถ้าอุทิศเป็นบีโร่ตัววาจาจะผีชาบุ๋งกันมันคิดดังกันหาอะไรใช่ไหมปริตรีสิกลีปอบเอาอย่าผิดต่อจังปริตรีมิวสิชาอย่าผิดต่อจังกันดีเลมีลัวปริตรีสิกลีดียุ่นนี่เอง อันนี้ปอบวาลายาพิจารณ์มิวสิมิวสิกันนี่ยุติหนึ่งนี่พิจารณาเลยอันนี้พิมพ์ผู้ด้วยอาเบราโรด้วยดามูรุกิริดาริยาด้วยดามูรีกิริดาริยาเย่พิจารณาเยจาร์เลยนะสักอันนี้นี่เนี่ยพอวัสดุเรตเป็นยี่ห้อสินดังลากันแล้วพิจารณ์ผู้ที่พอวัสดุเรตเป็นยี่ห้อสินเจ้าแม่เจ้าอะคุโลเอ มิวสิกที่เขาทำวิโรธทุกอย่างเนี่ยอะไรมิวสิกที่เขาอะไรดูอะเป็นนี่เป็นนี่อะเป็นนี่อันนี้มิวสิกที่จับอย่างเนี่ยเออที่เป็นนี่เป็นไม่จริงเลยอะเป็นอะดีดีเลยดีอันนี้วิโรธสีบาลาลูนอกจากเป็นบ๊อบอย่างเนี่ยอะไรเป็นงานนี่เด็กอะดีดีอย่างเนี่ยก็อะเป็นเนี่ยดีสีเนี่ยเป็นเจ้าเนี่ยเจ้ามาลูเว มาสอนในเนี่ยตอนนี้คือสาเดบีโร่ทักข้อใจอะไรอย่างนั้นไปบ่เอริโต้ปวัตสุดีมาการเย่จูบีตัดดัมยาดับเสด็จการเนี่ยเย่พันดีมูดับเสด็จการเนี่ยกิริยาปองสบีโร่พันดีทาร์เร่ขณะอาวัยเย่พิบองมูพวารุขอเรลู ที่รู้ไม่ยังมาเพียงเดียวเนาะเออดีการดีมิวมิวสิดีไปจัง
กุศลการยังพิจิตรก้าวหน้าบัวอกุศลการยังพิจิตรไม่ก้าวหน้าบัวเพราะว่ามิวมิวรีก็เป็นชนะมูรีพิบอลอะไรอันนี้ช่วยเลยเนาะก้าวหน้าการไม่พิเศษไม่ก้าวหน้าการไม่พิเศษการลีเลมีตัวเอวิญญาณสุรามิวสีเป่าอย่าพิเดลเลมีตัวเอพิเดวิญญาณสุรเปรตฤษีดีมิวสีพิเด ทวีตฤษีมาอยู่ดินนั่นนี่สระเส้นบัวพิบอลอะไรเจ้ามิวสิกอันนี้อภินิปปัตตุลเวชอยู่ดินนั่นนี่ปะบัวอะไรพิลูตัวฮะมิวสิกพิเดลทุมิวสิกเช่นนั้นมุ่งด้วยเจ้ากิริตารีเนี่ยปั้มบูบีรบัวมาเช่นนั้นนี่จ้าเรนทีรุสโลระก่อนเนาะเออเช่นนั้นเราไม่ที่ไหน พอวันนี้ปฏิเดชมีคนเนี่ยปฏิบีเยสอบยาพิสูจน์ทาราโรที่เจนยอดีเวพิสูจน์ทาร์เลยกรรมคิดนะวิญญาณพิสันตนาตนิโหที่นี้เนี่ยเวเร็ตเอวอายเดบุนะบัวปิเนปฏิหอดีลุรีเอนามัวสุระอคุวาลุนีเรกันนี่เนี่ยปฏิบีนามัวสุระพิลาเร็ต พอว่าเด็กคุยยาแล้วลูกชิ้นพอว่าหัวจอมยูบีกรรมว่าอะไรพิจารณาเนี่ยกรรมว่าอะไรหัวจอมยูบีเด้อพอว่าเด็ดดีเสด็จเสด็จพิจารณาเนี่ยแล้วจะมูสิ้นเส้นไม่เปียไม่เปียในเนี่ยตั้งแต่ยาขี้จิ๋วพอว่าขี้จิ๋วชาวล้านในจ้าละพิจารณาไอ้ลูกชาวล้านเนี่ยคำว่า ที่บอกว่ากูเปียเสียจนลูกชิ้นเนาะพาลูกออกมาเลยเลยสวยกังกูเปียมาไม่ฮู้กังกูท้าวกูปีนี่เลยกิริดารีกูเปียมาเสียเลยแต่จะบอกเพราะฉะนั้นรู้ไหมมาอวิชากูอดีตยันเนี่ยช่วยยังลูกเลยลูกชิ้นอวิชาเนี่ยตัววัดอดีตดาวีรากันนิโรธาเป็นขาราดนิโรธ อวิชชาดีอามันไม่ดีอะไรจะมุลุการนิพพานนี่รับเสด็จอามันดีอ่ะจูดังอัตุไลบีวิปัสสนาญาณดีเนี่ยไม่ดีญาณดีอยากดีตัวบีสุรุษีเนาะเป็นขาราดีอะไรฮะการดีอะไรฮะการยามันมียอดอกการยามันมียอดหูสุระเป็นรูดีเวรเลยลูกสุนที่เป็นไปฮะเป็นไปเป็นไปเองดีดีเลยทุกท่าน ไอ้ที่อภิเษกอธิมติอ๋ออภิเษกนี่อภิเษกนี่เด็กใช่ไหมยี่ดามีกูพิจารณาไม่สวยเนี่ยไอ้ที่อภิเษกนี่อ่ะอธิมพิจารณาอ๋ออธิมติอ๋อที่เป็นกูตั้งแต่โมบุยี่ดามีกูพิจารณาเลยยี่ดามีเย่อาเป็กกูยิ้มมาบาลีเรื่องจังเป็นท่าเรื่องเป็นเนี่ยอธิพิจารณาอ๋ออธิพิจารณาอ๋อเดี๋ยวลูกศิษย์ ที่เป็นอ่ะที่มิวสิสว่าไม่จ้าหรอกเอร่าเลยเว้กิริดารีหูเปรย์ไล่ด่านเนี่ยเดี๋ยวไปเนี่ยการเดียรีหาชาวเนยด้วยมาพิบอลาดีเนี่ยการเดียรีหาพิลานเนี่ยจะจำไม่ได้กิริดากงยิ่งการกงเนี่ยการกงนู้นยิ่งการเนี่ยจูบพี่เด็กไปดีดีใส่สวกงด้วยไปดีดีใส่กงด้วยยูนันสุราดีเส้นบัวละมาไม่หู โยนันเส้นบัวลามุไม่ใช่ลูกศิษย์โอกาสนี้บาลามาไม่หูมีสินานาเลยยากายมันนะเอร่าดีไม่ใช่อายุนี้เนี่ยแสดงมุชิมาไม่หูมาแสดงลูกศิษย์สิกขาลามุรีไม่ใช่ดอกสิกขาลามุรีไม่ใช่แต่ดามุสุเรตนามลาโรแต่ดามุตนามลาลูกศิษย์สุลามุสุเรอุปดามลาอุปดามลาดีด้วยเจ้าเพราะว่าที่คู่ด้วยโลกเชิงสุเรกันได้ดีมลาเดียว มาลาดีด้วยเจ้าเพราะว่าชาวเนยดีด้วยเจ้าสาดีสุราเลยชาวเนยด้วยสาดีไม่ใช่ดีด้วยเจ้าอุจินติจินสุราเลยไม่ใช่ด้วยปุระบาลังก็ยศพิยาชนุพิยาเลยนิพพานสุราเอร่าอุสุรุเลยปองเพราะว่าลีโรดนิพพานนะนิพพานสุราจินยุพิยาไม่ใช่เพราะว่าชาวเนยน่ะนิพพานไหม ก็ทำให้ตัวเดิมมาที่สักหลงนี่บาเลยเพราะว่านิโรธนิพพานนะเพราะว่าสุราปิกามิ
修炼那里啊里偏离了，不忘。哎，修炼那里啊里穷人多了，那边，不忘你罗罗那边呢？不忘穷人多了哈，那边没得。讲的啊里工作路，修炼啊里别塞多了。哎，路讲的啊里工人哈那边，生的这家，没跟谁把这里啊我今天就够阿愁千鸟。 皮拉奶奶给你打的，没皮照完呢，公孙大姐没皮的。那把娃儿要公孙那没完呢，叫你阿里个打路，叫你阿们包来，你呢公孙也皮的。包来我打的，男生哈，把娃说了，当地阿里嘛皮的，可能阿爸也皮木，把娃你罗拉说了，可能阿妈也求你木皮的，把娃也求你木啊，那边，把娃呢，把娃你罗他。 哎，那苦乖乖别别地比，我你罗的也不也对。为啥说嘞？满地你的地，我拍下来啊，满地我对。为啥子那里啊？我今天就给我爸妈阿抽家嘛皮的，为啥子那里啊？阿抽嘛满地那里卡，每年说了也嘛皮的，每年也来，铺年也没。哎，你知道嘛？那边说了，也冇比那嘛皮的了。 后来好家嘞，我都在嘛拉嘞，对呀，真有够，没得哪有家嘛的，对呀，这个都是没得帮助。我说的嘛，说那不得比，提到这那口，那些嘞在，没得哪有家比。不话也，现在都看那个地势比，不话你罗达路口嘞，那边个面貌比那样，就这里就算阿叔家嘛，现在路。 这里的阿爷比，过去过去就是阿头奶奶，怕谁供这里？